ܡܕܪܫܢܐ ܢܓܐ ܐܝܫܝܐ، ܡܕܪܫܢܐ ܕܝܘܠܦܢܐ ܕܣܕܪܐ ܫܒܝܥܝܐ. ܕܪܫܐ ܕ19 ܫܩܠ ܗܘܐ ܠܢ ܣܗܡܐ ܬܪܝܢܐ ܬܐܘܪܝܐ، ܬܟܬܘܢܝܬܐ ܕܨܦܝܚܬܐ، ܘܫܩܠ ܗܘܐ ܠܢ ܬܚܫܒܬܐ ܕܦܝܓܢܪ ܐܝܟ ܡܝܕܥܬܐ ܬܟܬܘܢܝܬܐ ܨܦܝܚܬܐ ܝܠܗ ܬܐܘܪܝܐ ܕܦܫܩܐ ܕܐܟܝ ܙܝܥܝ ܩܛܥ̈ܐ ܓܘܪ̈ܐ، ܕܐܟܝ ܙܝܥܝ ܩܛܥ̈ܐ ܓܘܪ̈ܐ ܡܢ ܟܣܝܐ ܫܘܥܝܐ ܛܡܝܡܐ ܘܦܝܫܝ ܩܪܝܐ ܨܦܝܚܬܐ ܬܟܬܘܢܝܐ. ܐܝܟ ܡܝܕܥܬܐ، ܝܠܘܦ̈ܐ، ܐܝܬ ܗܘܐ ܠܢ ܬܚܫܒܬܐ ܕܓܪܒܬܐ ܕܝܒܫܬܐ ܕܦܝܓܢܪ. ܬܚܫܒܬܐ ܐܡܪܐ ܕܝܒܫܐ ܟܐ ܡܬܪܣܐ، ܟܐ ܡܬܪܣܝ ܗܘܐ ܚܕ ܟܘܬܠܐ ܡܢ ܝܒܫܬܐ، ܒܚܕ ܡܢ ܥܕܢܐ ܦܠܚ ܠܗ ܘܓܪܒ ܠܗ ܠܫܘܦܐ ܕܩܡ ܕܝܠܗ ܐܕܝܐ ܐܠܗ. ܐܝܐ ܐܝܟ ܡܝܕܥܬܐ. ܕܐܗܐ ܒܬ ܐܚܢܝ ܐܡܝܪܢ ܨܦܝܚܬܐ ܬܟܬܘܢܝܐ ܟܐ ܙܝܥܝ، ܘܙܘܥܐ ܕܝܗ ܕܐܟܝ ܗܘܝܐ، ܐܢ ܐܝܟ ܕܐܡܪܚ ܐܚܢܝ ܓܫܦܝ ܦܘܚܕܕܐ، ܐܢ ܪܚܩܝ، ܐܘ ܐܝܟ ܕܐܡܪܚ ܐܚܢܝ ܫܪܥܝ. ܐܢܐ ܬܠܬܐ ܐܝܟ ܕܐܡܪܚ ܐܚܢܝ ܡܢܕܝܢ̈ܐ ܕܒܪܝ ܥܠ ܨܦܝܚܬܐ ܬܟܬܘܢܝܐ ܐܝܬ ܠܗܝ ܣܒܒ̈ܐ ܐܘ ܥܠܬܐ. ܒܬ ܐܚܢܝ ܕܝܠܗ ܪܒܐ ܡܐ ܝܠܗܝ، ܒܘܬ ܠܟ ܫܘܐܠܐ، ܡܐ ܝܠܗܝ ܥܠܬܐ ܕܙܘܥܐ ܕܨܦܝܚܬܐ ܬܟܬܘܢܝܐ؟ ܝܥܢܝ ܐܝܟ ܫܘܐܠܐ ܡܚܙܚ ܐܡܪܚ ܠܗ، ܡܐ ܝܠܗ ܥܠܬܐ ܐܘ ܣܒܒ̈ܐ ܕܙܘܥܐ ܨܦܝܚܬܐ ܬܟܬܘܢܝܐ؟ ܐܝ ܩܕܡܝܬܐ ܒܩܕܝܡܘܬܐ ܕܝܗ، ܐܝ ܩܕܡܝܬܐ ܦܠܚܬܐ ܠܐ ܫܘܝܐ ܕܡܘܕܝ؟ ܕܚܡܝܡܘܬܐ. ܐܘ ܦܠܚܬܐ ܠܐ ܫܘܝܐ ܕܚܡܝܡܘܬܐ. ܩܡܘܕܝ ܝܠܘܦ̈ܐ ܐܟܐ؟ ܡܐ ܕܡܥܒܕ ܠܪܝܡܬܐ ܕܫܘܥ̈ܐ ܫܚܝܢ̈ܐ ܡܢ ܥܘܡܩܐ. ܝܥܢܝ ܐܢ ܐܚܢܝ ܗܘܐ ܠܢ ܥܘܡܩܐ ܕܐܪܥܐ، ܐܢ ܦܠܚ ܠܗ ܠܐ ܫܘܝܘܬܐ، ܦܠܚܬܐ، ܐܘܐ ܝܠܗ ܥܘܡܩܐ ܕܐܪܥܐ. ܒܐܡܪܚ ܐܚܢܝ ܐܟܐ ܐܢܐ ܫܘܥ̈ܐ ܕܐܟܝ ܝܠܗ ܝܠܘܦ̈ܐ؟ ܝܠܗ ܫܚܝܢ̈ܐ. ܥܕܢܐ ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܕܫܘܥ̈ܐ ܐܬܐ ܠܗ ܡܢܕܝ ܩܕܡܝܐ ܡܘ ܦܐܫ ܠܗ؟ ܒܙܝܕ ܥܩܪܐ ܕܝܗ ܘܒܨܪܐ ܚܝܨܘܬܐ، ܝܥܢܝ ܦܝܫܝ ܒܫܩܠܝܠ، ܒܚܙܬ ܝܢܐ ܓܘ ܟܠܗ ܐܚܢܝ ܗܘܠܐ، ܐܢ ܐܬܚ ܚܙܚ ܐܚܢܝ ܗܘܠܐ، ܬܪܣܝ ܡܢ ܬܪܝ ܡܢܕܝܢ̈ܐ، ܢܬܪܐ ܘܕܩܬܬܐ. ܒܐܡܪܚ ܐܚܢܝ ܢܬܪܐ ܘܕܩܬܬܐ ܗܘܝ ܓܘ ܙܘܥܐ ܐܡܝܢܐ ܘܚܘܝܚܐ. ܝܥܢܝ ܙܝܥܝ ܚܘܝܚܐ ܗܘܝ ܙܘܥܐ ܘܙܘܥܐ ܐܡܝܢܐ ܗܘܐ. ܟܡܐ ܕܪܝܡܐ ܕܪܓܐ ܕܚܡܝܡܘܬܐ ܝܠܘܦ̈ܐ، ܟܡܐ ܕܪܝܡ ܕܪܓܐ ܕܚܡܝܡܘܬܐ، ܙܝܕ ܡܨܥܬ ܣܘܪܗܒܐ ܕܙܘܥܐ ܕܓܘܫܡܘܢܝܬܐ ܕܗܘܠܐ. ܐܘܦ ܠܐܟܐ ܟܡܐ ܕܪܝܡܐ ܕܪܓܐ ܕܚܡܝܡܘܬܐ ܕܝܗ، ܒܚܙ ܓܘܫܡܘܢܝܬܐ ܒܘܫ ܙܝܥܝ، ܘܒܙܝܕ ܥܩܪܐ ܘܒܨܪܐ ܚܝܨܘܬܐ، ܛܝܦ ܥܠܠ ܡܐ ܕܫܒܩ ܪܝܡܝ ܫܘܥ̈ܐ ܫܚܝܢ̈ܐ ܘܛܡܪܝ ܫܘܥ̈ܐ ܩܪܝܪ̈ܐ. ܐܘܐ ܢܘܩܛܐ ܩܕܡܝܐ ܡܢ ܥܠܬܐ ܕܨܦܝܚܬܐ، ܙܘܥܐ ܕܨܦܝܚܬܐ ܬܟܬܘܢܝܐ. ܕܬܪܝ، ܢܬܦܘܬܐ ܐܪܥܝܬܐ ܡܘ ܒܥܒܕܐ؟ ܡܥܒܕܐ ܠܛܡܪܬܐ ܕܟܣܝܐ ܫܘܥܝܐ ܛܡܝܡܐ. ܕܬܪܝ ܡܢ ܥܠܬܐ، ܢܬܦܘܬܐ ܐܪܥܝܬܐ ܕܥܒܕܐ ܛܡܪܬܐ، ܡܘ ܛܡܪܬܐ؟ ܟܣܝܐ ܫܘܥܝܐ. ܡܘ ܟܣܝܐ ܫܘܥܝܐ؟ ܛܡܝܡܐ ܝܠܘܦ̈ܐ. ܛܡܪܬܐ ܕܟܣܝܐ ܫܘܥܝܐ ܛܡܝܡܐ ܕܐܘܩܝܢܘܣܐ ܨܘܒ ܐܝܟܐ ܢܬܦܐ ܠܗ؟ ܨܘܒܐ ܠܬܚܬ. ܣܒܒ ܢܬܦܘܬܐ ܐܪܥܝܬܐ ܡܘ ܥܒܕܐ؟ ܢܬܦܐ ܓܘܫܡܐ ܐܝܟܐ؟ ܨܘܒܐ ܩܘܢܛܪܘܢ ܕܐܪܥܐ. ܠܐܟܐ ܟܡܐ ܕܗܘܝܐ ܟܘܬܠܐ ܕܓܘܫܡܐ ܓܘܪܬܐ، ܢܬܦܘܬܐ ܐܪܥܝܬܐ ܒܗܘܝܐ ܓܘܪܬܐ ܘܢܬܦܐ ܠܗ ܐܝܟ ܕܐܡܪܚ ܐܚܢܝ ܒܣܘܪܗܒܐ ܒܘܫ ܓܘܪܐ. ܥܠܬܐ ܬܠܝܬܝܬܐ ܐܘ ܣܒܒܐ ܬܠܝܬܝܐ ܡܘ ܝܠܗ؟ ܚܠܦܬܐ ܕܚܝܨܘܬܐ ܝܠܘܦ̈ܐ. ܣܒܒܐ ܬܠܝܬܝܐ، ܚܠܦܬܐ ܕܚܝܨܘܬܐ. ܚܝܨܘܬܐ ܕܡܘ؟ ܚܠܦܬܐ ܕܚܝܨܘܬܐ ܕܟܣܝܐ ܫܘܥܝܐ ܛܡܝܡܐ، ܕܐܢܝ ܟܣܝܐ ܫܘܥܝܐ ܡܦܚܠܬܐ ܪܓܝܐ، ܒܘܬ ܟܣܝܐ ܫܘܥܝܐ ܕܐܡܪܚ ܐܚܢܝ ܛܡܝܡܐ. ܐܝܕܢ، ܐܢ ܗܘܐ ܒܝܘܚ ܚܕ ܛܘܦܣܐ ܐܚܪܢܐ ܩܕ ܨܦܝܝ ܦܪܡܝܬ ܠܗ، ܒܐܬܐ ܠܐܟܐ، ܐܢܐ ܐܝܬܠܝ ܫܟܠܐ. ܬܪܘܝ ܐܝܬܠܗܝ، ܡܘ ܐܝܬܠܗܝ؟ ܚܝܨܘܬܐ ܝܠܘܦ̈ܐ. ܫܟܠܐ ܘܦܚܠܬܐ ܘܚܕ ܓܘܫܡܐ. ܒܐܡܪܢ، ܐܘܐ قطعة من ܡܘܕܝ؟ ܐܘ ܡܩܘܦܣܐ ܡܢ ܦܪܙܠܐ. ܒܐܬܢ ܐܢܐ ܕܪܐ ܘܦܪܙܠܐ ܓܘ ܕܐܢܐ ܡܝ̈ܐ، ܐܝܢܝ ܒܛܝܦ ܘܐܝܢܝ ܒܛܡܪ؟ أكيد ܦܪܙܠܐ ܒܛܡܪ ܓܘ ܥܘܡܩܐ ܕܡܝ̈ܐ، ܣܒܒ ܚܨܘܬܐ ܕܦܪܙܠܐ ܝܠܗ ܒܘܫ ܡܢ ܚܨܘܬܐ ܕܡܝ̈ܐ. ܐܘ ܗܦܟܐ ܒܐܡܪܐ ܚܨܘܬܐ ܕܡܝ̈ܐ ܝܠܗ ܒܘܫ ܩܠܝܠ ܡܢ ܚܨܘܬܐ ܕܡܘ؟ ܡܢ ܚܨܘܬܐ ܕܦܪܙܠܐ. ܐܝܢܐ ܐܬܚ ܕܪܚ ܢܝܚܐ ܗܘܠܗ ܐܚܪܢܐ ܩܐ ܛܘܦܣܐ ܐܝܟ ܡܫܚܐ ܙܝܬܐ. ܒܚܙܝܬ ܠܗ ܙܝܬܐ ܐܚܢܝ ܐܡܪ ܗܘܐ ܠܢ ܝܠܗ ܗܘܠܗ ܕܠܐ ܚܘ ܡܬܡܘܕܝ ܐܘ ܠܐ ܕܐܝܒ ܓܘ ܡܝ̈ܐ. ܛܥܦ ܥܠ ܫܛܚܐ ܕܡܝ̈ܐ. ܩܡܘܕܝ؟ ܣܒܒ ܚܨܘܬܐ ܕܙܝܬܐ ܐܘ ܕܘܟܐ ܝܠܗ ܒܘܫ ܩܠܝܠ ܡܢ ܡܐ؟ ܡܢ ܡܝ̈ܐ. ܐܘܦ ܐܟܐ ܚܠܦܬܐ ܕܚܨܘܬܐ، ܚܨܘܬܐ ܕܡܘܕܝ ܝܠܘܦ̈ܐ؟ ܕܟܣܝܐ ܫܘܥܝܐ ܐܘܩܝܢܘܣܝܐ، ܡܢ ܕܐܢܝ، ܡܢ ܟܣܝܐ ܫܘܥܝܐ ܪܓܝܐ. ܝܢ ܡܨܚ ܐܡܪܚ ܐܚܢܝ ܚܠܦܬܐ ܕܚܨܘܬܐ ܟܣܝܐ ܫܘܥܝܐ ܛܡܝܡܐ، ܡܢ ܟܣܝܐ ܫܘܥܝܐ ܐܝܢܝ؟ ܛܡܝܡܐ ܡܢ ܟܣܝܐ ܪܓܝܐ. ܐܝܐ ܝܠܗ، ܐܢܐ ܝܠܗ ܬܠܬܐ ܣܒܒ̈ܐ ܝܠܘܦ̈ܐ ܕܡܘܕܝ؟ ܕܙܘܥܐ ܨܦܝܚܬܐ ܬܟܬܘܢܝܐ. ܕܐܗܐ ܒܬ ܐܚܢܝ ܬܚܘܒܐ ܕܨܦܝܚܬܐ ܬܟܬܘܢܝܐ. ܬܚܘܒܐ ܕܡܘ؟ ܨܦܝܚܬܐ ܬܟܬܘܢܝܐ. ܝܠܘܦ̈ܐ، ܡܐ ܝܠܗ ܬܚܘܒܐ ܕܨܦܝܚܬܐ ܬܟܬܘܢܝܐ؟ ܕܐܟܝ ܬܪܨܝ ܬܚܘܒܐ؟ ܬܚܘܒܐ ܒܐܬܚ ܒܐܡܪܚ ܐܚܢܝ ܩܐ ܛܘܦܣܐ، ܐܝܐ ܨܦܚܐ ܬܟܬܘܢܝܬܐ. ܐܝܬܠܢ ܚܕܐ ܨܦܚܬܐ ܬܟܬܘܢܝܬܐ ܐܚܪܬܐ ܝܠܘܦ̈ܐ. ܐܡܪܢ ܐܘܦ ܐܝܐ ܝܠܗ ܨܦܚܬܐ ܬܟܬܘܢܝܬܐ. ܐܝܬܠܢ ܚܕܐ ܨܦܚܬܐ ܬܟܬܘܢܝܬܐ ܐܚܪܬܐ. ܒܐܬܚ ܚܙܚ ܐܚܢܝ ܐܢܐ ܬܠܬܐ ܨܦܝܚܬܐ ܬܟܬܘܢܝܐ ܩܘܪܒܢܐ ܝܠܗ ܠܚܕܕܐ ܘܠܐ ܩܪܝܒܐ ܠܚܕܕܐ. إذن ܐܘ ܫܘܦܐ ܕܩܪܒܝ ܠܚܕܕܐ ܡܘ ܒܐܡܪܚ ܠܗ؟ ܬܚܘܒܐ. ܐܝܟ ܡܝܕܥܬܐ ܡܘ ܒܐܡܪܚ ܐܚܢܝ؟ ܬܚܘܒܐ ܝܠܗ ܫܘܦܐ ܐܘ ܦܢܝܬܐ ܕܡܘܕܝ؟ ܕܬܦܩܝ ܓܘܗ ܬܪܝܢ ܨܦܝܚܬܐ ܬܟܬܘܢܝܐ ܐܘ ܝܬܝܪ. ܐܘ ܡܨܚ ܐܡܪܚ ܐܚܢܝ، ܐܝܟ ܕܐܡܪܚ ܝܠܗ ܢܘܩܙܐ ܕܬܦܩܝ ܓܘܗ ܨܦܝܚܬܐ ܬܟܬܘܢܝܐ، ܐܢܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܬܚܘܒܐ. ܐܘ ܬܚܘܒܐ ܕܬܪܨܝ ܦܠܛܐ ܕܟܫܦܬܐ ܬܪܝܢ ܨܦܝܚܬܐ ܬܟܬܘܢܝܐ، ܝܢ ܐܝܒܢ ܐܡܪܚ ܟܫܦܬܐ ܬܪܝܢ ܨܦܝܚܬܐ ܬܟܬܘܢܝܐ ܓܫܦܝ ܥܡ ܚܕܕܐ، ܐܘ ܬܚܘܒܐ ܕܬܪܨܝ ܒܬ ܡܘܕܝ؟ ܪܚܩܬܐ ܬܪܝܢ ܨܦܝܚܬܐ ܬܟܬܘܢܝܐ ܝܠܘܦ̈ܐ، ܐܝܡܢ ܪܚܩܝ ܬܪܝܢ ܨܦܝܚܬܐ ܬܟܬܘܢܝܐ، ܐܘ ܫܪܥܬܐ ܕܬܪܝܢ ܨܦܝܚܬܐ ܬܟܬܘܢܝܐ. ܐܝܐ ܐܝܟ ܡܝܕܥܬܐ ܬܚܘܒܐ، ܬܚܘܒܐ ܝܠܗ ܫܘܦܐ ܬܦܩܝ ܓܘܗ ܬܪܝܢ ܨܦܝܚܬܐ ܬܟܬܘܢܝܐ. ܕܐܗܐ ܒܬ ܐܚܢܝ ܐܝܟ ܫܘܐܠܐ، ܡܐ ܝܠܗ ܬܫܥܝܬܐ ܕܬܚܘܒܐ؟ ܫܘܐܠܐ، ܡܐ ܝܠܗ ܬܫܥܝܬܐ ܕܬܚܘܒܐ؟ ܬܠܬܐ ܐܕܫ̈ܐ ܡܢ ܬܚܘܒܐ ܐܝܬ ܝܠܘܦ̈ܐ، ܗܘ ܩܕܡܝܐ ܝܠܗ ܬܚܘܒܐ ܓܫܦܢܐ. ܬܠܬܐ ܐܕܫ̈ܐ، ܗܘ ܩܕܡܝܐ ܬܚܘܒܐ ܓܫܦܢܐ، ܗܘ ܕܬܪܝ ܬܚܘܒܐ ܪܚܩܢܐ، ܗܘ ܕܬܠܬܐ ܬܚܘܒܐ ܡܬܓܠܚܢܐ، ܐܘ ܝܐܡܪܚ ܠܗ ܗܢܝܢܐ ܬܚܘܒܐ ܫܪܥܢܐ، ܝܥܢܝ ܡܦܚܠܬܐ ܡܫܢܝܢܐ، ܬܚܘܒܐ ܡܫܢܝܢܐ، ܐܘ ܡܘ ܝܐܡܪܚ ܠܗ؟ ܡܬܓܠܚܢܐ. ܐܢܐ ܬܪܝ، ܬܠܬܐ ܐܕܫ̈ܐ ܡܢ ܬܚܘܒܐ. ܚܙܝ ܝܠܘܦ̈ܐ، ܬܚܘܒܐ ܓܫܦܢܐ ܕܐܟܝ ܬܪܨܝ؟ ܥܕܢ ܓܫܦܝ ܬܪܝܢ ܨܦܝܚܬܐ ܬܟܬܘܢܝܐ، ܢܘܩܙܐ ܕܬܦܩܝ ܓܘܗ ܐܘ ܓܫܦܝ ܬܪܝ ܨܦܝܚܬܐ ܬܟܬܘܢܝܐ، ܡܘ ܒܩܪܚ ܠܗ؟ ܬܚܘܒܐ ܓܫܦܢܐ. ܬܚܘܒܐ ܪܚܩܢܐ ܝܠܘܦ̈ܐ، ܐܝܐ ܝܠܗ ܨܦܚܬܐ ܬܟܬܘܢܝܬܐ ܦܪܩܚܐ، ܐܝܬ ܠܝ ܨܦܚܬܐ ܬܟܬܘܢܝܬܐ ܒܪܚܐ، ܐܢܐ ܡܘ ܒܐܡܪܚ ܠܗ؟ ܬܚܘܒ̈ܐ ܓܫܦܢ̈ܐ. ܐܝܕܢ ܐܝ ܥܕܢܐ ܕܪܚܩܝ ܡܢ ܚܕܕܐ، ܐܝܟ ܕܐܡܪܚ ܢܝ ܬܚܘܒ̈ܐ، ܡܘ ܒܐܡܪܚ ܠܗ؟ ܬܚܘܒ̈ܐ ܓܫܦܢ̈ܐ. ܐܝܬܠܢ ܝܠܘܦ̈ܐ، ܬܚܘܒܐ ܐܚܪܢܐ ܩܐ ܛܘܦܣܐ ܒܐܡܪܚ ܐܝܐ ܨܦܚܬܐ ܬܟܬܘܢܝܬܐ. ܐܝܐ ܨܦܚܬܐ ܬܟܬܘܢܝܬܐ. ܐܘܦ ܐܝܐ ܗܕܟ ܩܕ ܒܘܫ ܦܪܡܬ ܠܗ. ܐܝܐ ܝܠܗ ܨܦܚܬܐ ܬܟܬܘܢܝܬܐ. ܥܕܢܐ ܕܓܫܦܝ. ܝܥܢܝ ܩܝܬܝ ܒܚܕܕܐ ܬܪܝܢ ܨܦܝܚܬ̈ܐ ܬܟܬܘܢܝ̈ܐ. ܡܘ ܒܐܡܪܚ ܠܗ؟ ܬܚܘܒ̈ܐ ܓܫܦܢ̈ܐ. ܥܕܢܐ ܕܪܚܩܝ ܬܪܝܢ ܨܦܝܚܬ̈ܐ ܬܟܬܘܢܝ̈ܐ، ܡܘ ܒܐܡܪܚ ܠܗ؟ ܬܚܘܒ̈ܐ ܓܫܦܢ̈ܐ، ܪܚܩܢ̈ܐ. ܥܕܢܐ ܕܫܪܥܝ ܬܪܝܢ ܨܦܝܚܬ̈ܐ، ܐܘ ܡܫܢܝ ܬܪܝܢ ܨܦܝܚܬ̈ܐ ܬܟܬܘܢܝ̈ܐ، ܡܘ ܒܐܡܪܚ ܠܗ ܝܠܘܦ̈ܐ؟ ܐܟܐ ܝܠܗ ܬܚܘܒ̈ܐ ܡܫܢܝܢ̈ܐ ܐܘ ܡܬܓܠܚܢ̈ܐ. ܐܢܐ ܝܗܘܘ ܬܠܬܐ ܐܕܫ̈ܐ ܡܢ ܬܚܘܒ̈ܐ. ܐܝܟ ܡܝܕܥܬܐ ܕܟܠ ܐܕܫܐ ܡܢܗ، ܬܚܘܒ̈ܐ ܓܫܦܢ̈ܐ ܒܐܡܪܢ ܝܠܗ ܬܚܘܒ̈ܐ ܕܓܫܦܝ ܒܥܕܢ ܡܘܕܝ؟ ܓܫܦܝ ܬܪܝܢ ܨܦܝܚܬ̈ܐ ܬܟܬܘܢܝ̈ܐ ܥܡ ܚܕܕܐ، ܥܕܢܐ ܕܓܫܦܝ ܝܢ ܩܝܬܝ ܒܚܕܕܐ. ܬܚܘܒ̈ܐ ܪܚܩܢ̈ܐ ܝܠܗ ܬܚܘܒ̈ܐ، ܐܝܟ ܕܐܡܪܚ ܢܝ، ܕܒܪܝ ܐܘ ܓܫܦܝ ܒܥܕܢ ܪܚܩܢܬܐ ܐܘ ܪܚܩܬܐ ܬܪܝܢ ܨܦܝܚܬ̈ܐ ܬܟܬܘܢܝ̈ܐ ܥܡ ܚܕܕܐ. ܘܐܕܫܐ ܬܠܝܬܝܐ ܬܚܘܒ̈ܐ ܡܫܢܝܢ̈ܐ ܝܠܗ ܬܚܘܒ̈ܐ ܒܝܢ ܬܪܝܢ ܨܦܝܚܬ̈ܐ ܬܟܬܘܢܝ̈ܐ. ܫܪܥܝ، ܕܐܟܝ ܫܪܥܝ؟ ܠܐܟܐ ܐܘܦ ܩܐ ܐܝܬ. ܐܝܐ ܠܐ ܡܢܫܬܐ، ܥܕܢ ܫܪܥܝ ܐܘܦ ܩܐ ܐܝܬ ܝܠܘܦ̈ܐ. ܐܝܬ. ܐܝܐ ܠܐ ܡܢܫܬܐ، ܥܕܢ ܫܪܥܝ ܬܪܝܢ ܨܦܝܚܬ̈ܐ ܬܟܬܘܢܝ̈ܐ، ܕܐܟܝ ܫܪܥܝ؟ ܐܘܦ ܩܐ ܐܝܬ. ܐܢܐ ܝܗܘܘ ܬܠܬܐ ܐܕܫ̈ܐ ܡܢ ܬܚܘܒ̈ܐ. ܕܐ ܒܬ ܚܢܝ، ܥܕܢ ܡܫܢܝ ܐܘ ܓܫܦܝ ܐܢܐ ܨܦܝܚܬ̈ܐ ܬܟܬܘܢܝ̈ܐ، ܝܐܡܪܚ ܠܗ ܙܘܥܐ ܨܦܝܚܬ̈ܐ ܬܟܬܘܢܝ̈ܐ. ܘܫܩܝܠܝ ܠܢ ܣܒܒܐ ܘܥܠܬܐ ܕܙܘܥܐ ܨܦܝܚܬ̈ܐ ܬܟܬܘܢܝ̈ܐ ܡܘ ܝܗܘܐ. ܕܐ ܒܬ ܚܢܝ ܬܒܥܬܐ ܕܙܘܥܐ ܨܦܝܚܬ̈ܐ ܬܟܬܘܢܝ̈ܐ. ܝܥܢܝ ܬܒܥܬܐ ܐܝܟ ܕܐܡܪܚ ܢܝ، ܐܘ ܐܝܟ ܕܐܡܪܚ ܡܢܗܪܬܐ ܐܘ ܝܕܥܬܐ، ܬܒܥܬܐ ܕܙܘܥܐ ܕܡܘܕܝ؟ ܕܨܦܝܚܬ̈ܐ ܬܟܬܘܢܝ̈ܐ. ܬܒܥܬܐ ܙܘܥܐ ܨܦܝܚܬ̈ܐ ܬܟܬܘܢܝ̈ܐ. ܐܟܐ ܐܝܟ ܫܘܐܠܐ، ܥܠ ܡܐ ܬܟܠ ܣܘܪܗܒܐ ܕܨܦܝܚܬ̈ܐ ܬܟܬܘܢܝ̈ܐ؟ ܐܝܟ ܫܘܐܠܐ، ܥܠ ܡܐ ܬܟܠ ܣܘܪܗܒܐ ܕܨܦܝܚܬ̈ܐ ܬܟܬܘܢܝ̈ܐ ܝܠܘܦ̈ܐ؟ ܬܟܬܘܢܝ̈ܐ. ܬܟܠ ܣܘܪܗܒܐ ܕܨܦܝܚܬ̈ܐ ܬܟܬܘܢܝ̈ܐ ܥܠ ܡܢܝܢܐ ܡܢ ܥܒܘܕ̈ܐ، ܡܢ ܕܐܢܝ ܥܒܘܕ̈ܐ. ܘܩܕܡܝܐ، ܐܕܫ̈ܐ ܕܨܦܝܚܬ̈ܐ ܬܟܬܘܢܝ̈ܐ. ܝܠܘܦ̈ܐ، ܐܕܫ̈ܐ ܕܨܦܝܚܬ̈ܐ ܬܟܬܘܢܝ̈ܐ. ܐܕܫ̈ܐ ܕܨܦܝܚܬ̈ܐ. ܐܕܬܪܝ، ܐܣܟܝܡܐ ܝܠܘܦ̈ܐ. ܐܕܬܪܝ، ܐܣܟܝܡܐ ܕܨܦܝܚܬ̈ܐ ܬܟܬܘܢܝ̈ܐ. ܘܕܬܠܬܐ، ܐܘܪܚܐ ܕܦܘܥܠܐ ܨܦܝܚܬ̈ܐ ܬܟܬܘܢܝ̈ܐ ܥܡ ܨܦܝܚܬ̈ܐ ܬܟܬܘܢܝ̈ܐ ܟܪܝܟܐ ܒܝܗ. ܐܘܪܚܐ ܕܦܘܥܠܐ ܨܦܝܚܬ̈ܐ ܬܟܬܘܢܝ̈ܐ ܥܡ ܨܦܝܚܬ̈ܐ ܕܟܪܟܝ ܒܝܗ. ܘܕܬܠܬܐ، ܙܘܥܐ ܨܦܝܚܬ̈ܐ ܬܟܬܘܢܝ̈ܐ ܡܕܪܓܢܐ ܘܢܝܚܐ. ܝܥܢܝ ܙܘܥܐ ܕܗܘܐ ܡܕܪܓܢܐ ܘܢܝܚܐ. ܐܢܐ ܝܗܘܘ ܥܒܘܕ̈ܐ ܐܝܟ ܬܒܥܬܐ ܕܙܘܥܐ ܕܨܦܝܚܬ̈ܐ ܬܟܬܘܢܝ̈ܐ. ܐܝܬܠܢ ܛܟܣܐ ܬܒܝܠܝܐ ܠܬܚܒܬܐ ܕܫܘܦܢ̈ܐ، ܝܥܢܝ ܕܐܟܝ ܐܚܢܝ ܡܬܚܒܚ ܠܗ ܫܘܦܢ̈ܐ ܕܐܢܐ ܨܦܝܚܬ̈ܐ ܬܟܬܘܢܝ̈ܐ. ܐܝܬܠܢ ܚܕ ܬܘܩܢܐ، ܝܢ ܡܦܠܚܝ ܝܕܘܥ̈ܐ ܫܒܟܐ ܡܢ ܣܗܪܐ ܨܢܘܥܬܢܝܐ ܦܝܫܝ ܩܪܝܐ ܛܟܣܐ ܬܒܝܠܝܐ ܠܬܒܥܬܐ ܕܡܘܕܝ؟ ܙܘܥܐ ܐܘ ܫܘܦܢ̈ܐ ܨܦܝܚܬ̈ܐ ܬܟܬܘܢܝ̈ܐ. ܠܬܒܥܬܐ ܐܘ ܬܚܒܬܐ ܕܫܘܦܢ̈ܐ ܨܦܝܝ̈ܬܐ ܬܚܬܘܢܝ̈ܐ. ܡܘܕܝ ܩܪܚ ܠܗܘ ܬܘܩܢܐ ܝܠܘܦ̈ܐ؟ ܝܠܗ، ܐܝܐ لازم ܝܕܥܬ ܠܗ ܡܢ ܫܡܗ GPS. ܐܘܐ ܠܐ ܡܫܬ، ܝܠܘܦ̈ܐ ܝܠܗ ܬܘܩܢܐ ܝܐܡܪܚ ܠܗ GPS. ܩܡܘܕܝ ܝܠܗ؟ ܠܡܫܚܬܐ، ܐܘ ܡܨܚ ܐܡܪܚ ܝܠܗ ܬܘܩܢܐ ܦܐܫ ܡܘܦܠܚܐ ܠܡܫܚܬܐ ܕܣܘܪܗܒܐ ܠܙܘܥܐ ܨܦܝܝ̈ܬܐ ܬܚܬܘܢܝ̈ܐ. ܠܡܫܚܬܐ ܣܘܪܗܒܐ ܕܙܘܥܐ ܨܦܝܝ̈ܬܐ ܬܚܬܘܢܝ̈ܐ ܝܠܗ GPS. ܠܐ ܡܢܫܬ ܝܠܘܦܐ ܦܐܫ ܡܘܦܠܚܐ، ܐܝܟ ܕܐܡܪܚ ܐܚܢܝ ܡܫܟܚܬܐ ܐܘ ܠܡܫܚܬܐ ܡܦܚܠܬܐ ܡܨܥܐ ܣܘܪܗܒܐ ܨܦܝܝ̈ܬܐ ܬܚܬܘܢܝ̈ܐ. ܕܐ ܒܬ ܐܚܢܝ ܬܢܝܬܐ ܕܣܗܡܐ، ܣܗܡܐ ܬܪܝܢܐ ܡܢ ܦܣܘܩܐ ܫܒܝܥܝܐ. ܬܢܝܬܐ ܕܣܗܡܐ ܬܪܝܢܐ. ܣܗܡܐ ܬܪܝܢܐ ܦܣܘܩܐ ܫܒܝܥܝܐ ܝܠܘܦ̈ܐ. ܕܐ ܒܬ ܫܘܐܠܐ ܩܕܡܝܐ ܒܐܡܪܐ: ܦܚܡ ܣܘܟܠܐ ܕܟܠ ܡܢ ܬܪܝܢ ܡܣܬܟܠܢܘ̈ܬܐ ܕܝܠܗ ܒܐܬܝܐ، ܓܪܒܬܐ ܕܝܒܫܬܐ ܘܬܟܬܘܢܝܬ̈ܐ ܨܦܝܝ̈ܬܐ. ܐܢܐ ܒܐܢܐ ܬܪܝ ܦܚܠܬܐ ܣܘܟܠ̈ܐ، أكيد ܓܘ ܕܪܫܐ ܕܥܒܝܪܗ ܡܘܕܟܪܢ، ܣܒܒ ܦܘܢܝܐ ܕܝܗ ܐܝܬ ܓܘ ܕܪܫܐ ܡܨܬ ܡܦܠܛܬ ܠܗ ܘܐܝܬܠܘܟ ܐܦ ܡܝܕܥܬܐ ܕܝܗ. ܕܐ ܒܬ ܐܚܢܝ ܫܘܐܠܐ ܬܠܝܬܝܐ، ܦܪܡܝܬܐ ܕܪܢܝܐ ܪܫܝܐ. ܡܘܕܝ ܝܠܗ؟ ܚܕܝܘܬܐ ܠܚܝܡܬܐ، ܐܝܟ ܕܐܡܪܚ ܐܚܢܝ، ܠܟܝܠܬܐ ܣܘܪܗܒܐ ܨܦܝܝ̈ܬܐ ܬܟܬܘܢܝ̈ܐ ܐܘ ܙܘܥܐ ܨܦܝܝ̈ܬܐ ܬܟܬܘܢܝ̈ܐ ܡܘ ܝܠܗ؟ ܘܠܗܝ ܘܠܐ. ܟܝܠܘܡܬܪܐ ܒܟܠ ܫܢܬܐ، ܒܝܬ، ܣܢܬܝܡܬܪܐ ܒܟܠ ܫܢܬܐ، ܓܡܠ، ܡܬܪܐ ܒܟܠ ܫܢܬܐ، ܘܡܠܝܡܬܪܐ. إذن ܐܘ ܡܘܚܡܪܐ ܚܕܝܘܬܐ ܠܟܝܠܬܐ، ܫܘܐܠܐ ܬܠܝܬܝܐ، ܚܕܝܘܬܐ ܠܟܝܠܬܐ ܣܘܪܗܒܐ ܕܨܦܝܝ̈ܬܐ ܬܟܬܘܢܝ̈ܐ ܡܘ ܝܠܗ؟ أكيد ܝܠܗ ܣܢܬܝܡܬܪܐ ܓܘ ܟܠ ܫܢܬܐ، ܦܘܢܝܐ ܕܝܠܗ ܕܘܙ ܝܠܗ ܒܝܬ. ܣܢܬܝܡܬܪܐ ܓܘ ܟܡܐ؟ ܓܘ ܟܠ، ܦܚܠܬܐ، ܣܢܬܝܡܬܪܐ ܓܘ ܟܠ ܫܢܬܐ. ܫܘܐܠܐ ܕܐܪܒܥܐ، ܫܡܗ ܒܓܕܝܡܘܬܐ ܡܘ ܝܠܗ ܬܠܬܐ ܥܠܬ̈ܐ ܡܬܡܨܝܢܬܐ ܠܙܘܥܐ ܨܦܝܝ̈ܬܐ ܬܟܬܘܢܝ̈ܐ. ܒܓܕܝܡܘܬܐ ܕܝܗ ܡܘ ܝܠܗ؟ ܫܘܐܠܐ ܕܐܪܒܥܐ ܝܠܘܦ̈ܐ. ܒܓܕܝܡܘܬܐ ܥܠܬ̈ܐ ܙܘܥܐ ܨܦܝܝ̈ܬܐ ܬܟܬܘܢܝ̈ܐ، ܚܕ، ܦܘܠܓܐ ܠܐ ܫܘܝܐ ܠܕܪܓܐ ܕܚܡܝܡܘܬܐ. ܦܘܠܓܐ ܠܐ ܫܘܝܐ. ܕܬܪܝ، ܢܬܘܦܘܬܐ ܐܪܥܝܬܐ. ܬܠܬܐ، ܚܠܦܬܐ ܕܚܨܘܬܐ. ܐܢܐ ܝܠܗܝ ܬܠܬܐ ܥܠܬ̈ܐ ܐܘ ܣܒܒ̈ܐ ܠܙܘܥܐ ܨܦܝܝ̈ܬܐ ܬܟܬܘܢܝ̈ܐ ܝܠܘܦ̈ܐ. ܕܐܗܐ ܒܬ ܐܝܐ، ܐܝܬܠܢ ܗܡ ܫܘܐܠܐ ܕܫܒܥܐ ܒܐܡܪܐ: ܬܚܒ ܐܣܘܪܐ ܐܝܡܢ ܕܒܪܐ ܛܥܢܐ ܕܚܡܝܡܘܬܐ ܓܘ ܡܥܛܦܐ، ܛܡܪܝ ܗܘܠܗ ܫܘܥܝܐ ܩܪܝܪܐ ܘܛܝܦܝ ܗܘܠܗ ܫܘܥܝܐ. ܐܝܐ ܚܕ ܓܕܝܡܘܬܐ ܠܦܘܢܝܐ ܕܫܘܐܠܐ ܕܫܒܥܐ ܝܠܘܦ̈ܐ. ܐܚܢܝ ܡܘ ܐܡܝܪܢ؟ أكيد ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ، ܙܝܕ ܥܓܪܐ ܕܗܘܠܐ ܐܘܦ ܡܢܝܗܝ ܬܗܘܝ ܛܡܝܡ̈ܐ. ܐܢ ܙܝܕ ܠܗ ܥܓܪܐ ܕܗܘܠܐ ܒܨܠܐ ܚܨܘܬܐ، ܒܛܥ ܛܝܦܝ ܠܥܠܠ ܫܘܥܐ ܬܗܘܝ ܫܚܝܢ̈ܐ، ܐܘܟܝܢ ܫܘܥܐ ܬܗܘܝ ܠܥܠܠ ܬܗܘܝ ܩܪܝܪ̈ܐ ܘܝܠܗ ܒܘܫ ܡܪܘܚ ܚܨܘܬܐ ܒܛܡܪܝ ܠܬܚܬ، ܐܘ ܒܨܠܝ ܓܘ طبقة ܬܚܬܝܐ. ܐܝܐ ܥܡܠܝܬܐ ܕܪܝܡܝ ܫܘܥܐ ܫܚܝܢ̈ܐ ܘܨܠܝ ܫܘܥܐ ܩܪܝܪ̈ܐ، ܗܝ ܛܥܢܝ ܡܢܗ ܚܡܝܡܘܬܐ، ܡܘܕܝ ܩܪܚ ܠܗ؟ ܝܐܡܪܚ ܠܗ ܛܥܢܬܐ ܚܡܝܡܘܬܢܝܬܐ ܝܠܘܦ̈ܐ. ܛܥܢܬܐ ܐܘ ܕܚܡܝܡܘܬܐ. ܐܝ ܐܡܪܚ ܠܗ ܛܥܢܐ ܕܚܡܝܡܘܬܐ، ܗܡܫܐ أكيد ܫܘܥ̈ܐ ܩܪܝܪ̈ܐ ܛܡܪܝ ܘܫܘܥ̈ܐ ܐܝܟ ܕܐܡܪܚ ܢܝ ܚܡܝܡ̈ܐ ܛܝܦܝ. ܕܐ ܒܬ ܚܢܝ ܣܗܡܐ ܬܠܝܬܝܐ ܡܢ ܦܣܘܩܐ ܫܒܝܥܝܐ. ܣܗܡܐ ܬܠܝܬܝܐ، ܬܢܝܬܐ ܕܐܣܟܝܡܐ ܕܩܠ ܦܪܥܝܐ. ܣܗܡܐ ܬܠܬܐ، ܬܢܝܬܐ ܕܐܣܟܝܡܐ ܕܡܘܕܝ؟ ܕܩܠܦܐ ܐܪܥܝܐ. ܝܥܢܝ ܕܐܟܝ ܦܐܫ ܬܢܝܐ ܐܣܟܝܡܐ ܐܪܥܐ. ܪܒܐ ܓܗ̈ܐ ܒܪܝ ܚܕܟܡܐ ܥܒܘܕ̈ܐ، ܐܝܟ ܕܐܡܪܚ ܢܝ ܠܫܘܥ̈ܐ، ܝܢ ܨܦܝܚܬܐ ܬܟܬܘܢܝ̈ܐ، ܒܬ ܡܚܪܒܝ ܠܗ. ܐܝܐ ܥܡܠܝܬܐ ܡܘܕܝ ܩܪܚ ܠܗ؟ ܚܘܒܠܐ. ܡܚܪܒܬܐ ܠܫܘܥ̈ܐ، ܐܘ ܫܚܠܦܬܐ ܕܐܣܟܝܡܐ ܕܫܘܥ̈ܐ، ܐܘ ܫܚܠܦܬܐ ܕܪܘܟܒ̈ܐ، ܩܪܚ ܠܗ ܚܘܒܠܐ. ܠܐ ܬܚܢܝ، ܐܝܟ ܡܝܕܥܬܐ ܡܘ ܝܠܗ ܚܘܒܠܐ ܝܠܘܦܐ؟ ܚܘܒܠܐ ܝܠܗ ܥܡܠܝܬܐ ܕܫܚܠܦ ܒܝܗ ܐܣܟܝܡܐ، ܐܘ ܫܚܠܦ ܨܘܪܬܐ ܕܫܘܥ̈ܐ ܒܥܠܬܐ ܐܘ ܒܥܒܘܕ̈ܐ. ܥܠܬܐ ܕܥܒܘܕ̈ܐ ܝܢ ܥܡܘܠ̈ܐ. ܝܠܗ ܥܡܠܝܬܐ ܐܘ ܒܩܕܝܡܘܬܐ ܕܝܗ ܥܡܠܝܬܐ ܕܫܚܠܦܬܐ ܕܡܘܕܝ ܝܠܘܦܐ؟ ܨܘܪܬܐ ܐܘ ܐܣܟܝܡܐ ܕܡܘܕܝ؟ ܕܫܘܥ̈ܐ. ܐܝܐ ܝܠܗ ܥܡܠܝܬܐ ܕܫܚܠܦܬܐ ܨܘܪܬܐ ܐܘ ܐܣܟܝܡܐ، ܡܘ؟ ܐܣܟܝܡܐ ܕܫܘܥ̈ܐ. ܒܪܝ ܚܘܒܠܐ ܐܘ ܒܪܝ ܥܡܘܠ̈ܐ ܕܫܚܠܦܬܐ ܒܬܪܝܢ ܐܘܪ̈ܚܬܐ ܝܢ ܬܪܝܢ ܥܡܘܠ̈ܐ ܚܠܝܦ̈ܐ. ܐܝܬ ܬܪܝܢ ܥܡܘܠ̈ܐ ܚܠܝܦ̈ܐ. ܚܕ ܡܢܝܗܝ ܡܘ ܝܠܗ؟ ܚܠܨܢܬܐ ܕܬܪܝ ܩܡܛܐ. ܐܢܐ ܝܠܗܝ ܬܪܝ ܥܡܘܠ̈ܐ، ܠܐ، ܦܓܠܬܐ ܥܡܘܠܐ ܕܫܚܠܦܬܐ، ܦܓܠܬܐ ܝܠܗ ܕܥܦܬܐ ܘܬܒܪܬܐ. ܚܕ ܕܥܦܬܐ ܘܕܬܪܝ ܬܒܪܬܐ. ܐܢܐ ܝܠܗܝ ܥܡܘܠ̈ܐ ܕܥܒܕܝ ܚܘܒܠܐ، ܕܥܦܬܐ ܘܬܒܪܬܐ. ܒܬܚܢܝ ܐܝܬܠܢ ܥܡܘܠܐ ܐܚܪܢܐ ܕܝܠܗܝ ܚܠܨܢܬܐ ܘܩܡܛܐ. ܥܡܘܠܐ ܐܚܪܢܐ ܕܝܠܗܝ ܚܠܨܢܬܐ ܘܩܡܛܐ. ܚܠܨܢܬܐ ܘܩܡܛܐ. ܐܢܐ ܕܐ ܒܬܚܢܝ ܡܘ ܝܠܗ ܚܠܨܢܬܐ ܘܩܡܛܐ. ܚܠܨܢܬܐ، ܥܡܘܠܐ ܦܠܛ ܐܘ ܦܠܝܛܐ ܡܢ ܚܝܠܐ ܕܚܠܨ ܥܠ ܚܕ ܓܘܫܡܐ. ܐܝ ܩܕܡܝܬܐ، ܚܠܨܢܬܐ ܝܠܗ ܥܡܘܠܐ ܦܠܝܛܐ ܡܢ ܚܝܠܐ ܡܚܠܝܨܐ ܥܠ ܚܕ ܓܘܫܡܐ. ܝܥܢܝ ܒܬܚܢܝ ܕܐܟܝ ܚܠܨܝ ܥܡܘܠܐ ܚܠܨܢܬܐ ܥܠ ܫܘܥ̈ܐ. ܒܬܚ ܒܐܡܪܚ ܐܢܐ ܐܝܬܠܝ ܛܒܩܐ ܡܢ ܡܘ؟ ܡܢ ܫܘܥ̈ܐ. ܛܒܩܐ ܡܢ ܫܘܥ̈ܐ. ܐܝܬܠܝ ܛܒܩܐ ܥܬܝܩܐ ܢܦܠܝ ܠܬܚܬ، ܘܛܒܩܐ ܐܝܟ ܕܐܡܪܚ ܢܝ ܚܕܬܐ ܢܦܠܝ ܠܥܠܠ. ܐܝܐ ܝܠܗ ܙܕܝܪܘܬܐ ܕܛܒܩܐ ܕܫܘܥ̈ܐ. ܛܒܩܐ ܥܬܝܩܐ ܢܦܠܝ ܠܬܚܬ ܚܕܬܐ. ܐܝܕܢ ܐܝܡܐ ܡܢܝܗܝ ܒܘܫ ܒܚܠܨ؟ ܟܡܐ ܕܝܠܗܝ ܐܟܐ ܐܢܐ ܛܒܩܐ ܒܘܫ ܚܠܨܝ ܠܛܒܩܐ ܬܚܬܝܐ ܕܝܠܗ ܬܚܘܬܝܗܝ. ܣܒܒ ܩܡܘ؟ ܐܝܢܐ ܐܢܐ ܐܬܐ ܚܙܚ ܒܐܡܪܢ ܝܢܐ، ܐܝܟ ܕܐܡܪܚ ܢܝ ܟܬܠܐ ܕܐܗܐ ܛܒܩܐ ܝܠܗ ܚܕ، ܕܐܡܪܚ ܩܐ ܛܘܦܣܐ ܟܝܠܘ ܓܪܡ. ܒܬܢ ܛܒܩܐ ܬܪܝܢܐ ܩܐ ܛܘܦܣܐ 2 ܟܝܠܘ ܓܪܡ. ܘܗܠ ܕܣܩܚ ܐܚܢܝ، مثلا، ܐܝ ܐܚܪܝܬܐ ܒܐܡܪܚ 1 ܟܝܠܘ ܓܪܡ. ܐܝܕܢ كتلة ܕܐܢܐ ܐܝܡܢ ܙܝܕܐ، ܚܠܨܢܬܐ ܒܗܘܝܐ ܒܘܫ ܪܒܐ، ܐܝ ܐܡܪܚ ܠܗ ܚܠܨܢܬܐ ܥܡܘܠܐ ܦܠܝܛܐ ܡܢ ܚܝܠܐ ܕܚܠܨ ܥܠ ܚܕ ܓܘܫܡܐ. ܩܡܛܐ ܡܘ ܝܠܗ؟ ܥܡܘܠܐ ܦܠܝܛܐ ܐܝܡܢ ܦܠܚܐ ܚܝܠܐ ܥܠ ܝܪܝܟܘܬܐ ܕܚܕ ܓܘܫܡܐ. ܥܡܘܠܐ ܦܠܝܛܐ ܕܩܡܛܐ، ܬܪܝܢܬܐ، ܩܡܛܐ، ܥܡܘܠܐ ܦܠܝܛܐ ܥܠ ܚܕ ܓܘܫܡܐ. ܕܐܟܝ؟ ܝܪܝܟܘܬܐ ܕܓܘܫܡܐ. ܕܝ. ܩܡܛܐ ܪܒܐ ܓܗ̈ܐ ܒܩܛܘ ܣܒܒ ܐܢܐ ܐܢ ܩܡܛ ܠܝ ܝܢ ܬܣܡܐ، ܥܒܕ ܠܝ ܚܕ ܚܝܠܐ ܐܠܗ، ܩܡܛܢܗ، ܚܙ ܡܘ ܒܥܒܕܢ؟ ܫܒܩܢ ܩܕ ܪܝܚ ܐܗܐ ܓܘܫܡܐ، ܩܕ ܪܝܚ. ܐܢܐ ܝܠܗ ܬܪܝ ܥܡܘܠ̈ܐ، ܚܠܨܢܬܐ ܘܩܡܛܐ. ܕܐܗܐ ܒܬ ܐܚܢܝ ܕܥܦܬܐ. ܕܥܦܬܐ ܡܘ ܝܠܗ؟ ܫܩܠܚ ܐܚܢܝ ܩܕܡܝܬܐ ܐܡܝܪܢ، ܐܢܐ ܬܪܝ ܥܡܘܠ̈ܐ ܕܥܒܕܝ ܚܘܒܠܐ، ܕܒܪܐ ܠܗ ܚܘܒܠܐ، ܕܐܗܐ ܒܬ ܐܚ ܕܥܦܬܐ. ܐܝܟ ܡܝܕܥܬܐ ܕܥܦܬܐ ܝܠܘܦ̈ܐ، ܝܠܗ ܕܥܦܬܐ ܕܛܒܩܐ ܕܫܘܥܐ ܒܥܠܬܐ ܕܡܘ؟ ܥܠܬܐ ܕܥܡܘܠ̈ܐ. ܒܠܟܐ ܕܡܢ ܕܐܢܐ، ܩܡܘ ܐܡܝܪܝ ܠܢ ܐܢܐ ܒܠܟܐ ܡܢ ܕܐܢܐ ܥܡܘܠ̈ܐ ܚܠܨܝܐ ܐܘ ܩܡܛܐ ܒܪܝܐ ܐܠܗ. ܒܪܝܐ، ܐܢ ܐܢܐ ܬܪܝ ܥܡܘܠ̈ܐ ܥܒܕ ܠܗ، ܒܬ ܥܒܕܝ ܡܘܕܝ؟ ܐܡܪܚ ܠܗ ܕܥܦܬܐ. ܐܟܐ ܐܢܐ ܬܪܝ ܥܡܘܠ̈ܐ ܚܠܝܦ̈ܐ ܝܠܗ، ܐܝܟ ܕܐܡܝܪܢ، ܒܪܝ ܥܡܘܠ̈ܐ ܒܬܪܝܢ ܐܘܪ̈ܚܬܐ، ܐܢܐ ܝܠܗ ܐܘܪ̈ܚܬܐ، ܠܐ ܡܢܫܬ، ܬܪܝܢ ܥܡܘܠ̈ܐ ܚܠܝܦ̈ܐ ܐܘ ܬܪܝܢ ܐܘܪ̈ܚܬܐ ܕܝܠܗ. ܚܕ ܡܢܝܗܝ ܡܘ ܝܠܗ؟ ܕܥܦܬܐ، ܕܬܪܝ ܬܒܪܬܐ. ܕܥܦܬܐ ܡܘ ܝܠܗ؟ ܝܠܗ ܕܥܦܬܐ ܕܛܒܩܐ ܕܫܘܥܐ ܒܥܠܬܐ ܕܡܘ؟ ܒܥܠܬܐ ܕܥܡܘܠܐ. ܡܢ ܕܐܢܝ ܥܡܘܠ̈ܐ ܡܘ ܐܝܬܠܢ ܝܠܘܦ̈ܐ؟ ܚܕ ܝܠܗ ܚܠܨܢܬܐ ܘܕܬܪܝ ܝܠܗ ܩܡܛܐ. ܗܠ ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ.